ຖ້າຄລິບນີ້ໂປ້ກໍຂໍໂທດຂໍອະໄພເດີທຸກຄົນ. ບໍ່ໂປ້ນະ ທຳມະດາຂອງຜູ້ຍິງ. ປ້າ ຫຸ່ນສວຍເປະມາກ ດູຊິ. ສະບາຍດີ ສະຫວັດດີພໍ່ແມ່ພີ່ນ້ອງ. ໂອ້ຍ ບໍ່ແມ່ນນະ. ເຮລໂລ ກາບທັກທາຍ ສະບາຍດີ ສະຫວັດດີພໍ່ແມ່ພີ່ນ້ອງ. ຍິນດີຕ້ອນຮັບເຂົ້າສູ່ຊ່ອງສາວໜ້ອຍກັບສາວອາລິຕ້າຄ່ະ. ຫຼັງຈາກທີ່ວ່າເຮົາມາແຕ່ສະຫວັນເມື່ອຄືນນີ້ເນາະທຸກຄົນ ກະຈົນແຈ້ງເນາະ ເກືອບແຜນແຕກພີ່ນ້ອງ. ສາວໜ້ອຍໄປດື່ມ ໄປໂພສສະຕໍຣີວ່າກ່ອນຂຶ້ນລົດອີກໃດ໋. ກໍຍັງວ່າ ດີແຕ່ວ່າໄອ້ເພິ່ງເນາະບໍ່ໄດ້ເຂົ້າເບິ່ງເຮີ້ຍ. ດີແຕ່ວ່າ ຍັງວ່າຂ້ອຍມາຮູ້ເມື່ອຕອນຈະບອກຂ້ອຍພີ້ມື້ເຊົ້ານີ້. ຂ້ອຍເຫັນເຂົາຍັງວ່າ ອ້າວ ໜ້ອຍຄືໂພສອັນນີ້ລົງ. ແມ່ນ ມື້ນີ້ສອງສາວຊິພາກັນໄປໃສເກາະ? ໄປໂຮມຢາເອົາຂີ້ໄຄອອກເນາະ. ແມ່ນ ໄປໂຮມຢາສະໝຸນໄພຢູ່ລາວເນາະທຸກຄົນ. ສະໝຸນໄພແບບສູດລາວໆເນາະພີ່ນ້ອງ. ເຮົາບໍ່ໄດ້ມາໂຮມນີ້ຫຼາຍເດືອນແລ້ວ ຕັ້ງແຕ່ພຸ້ນແຫຼະ. ໄປໂຮມລ່າສຸດກັບລິຕ້າກໍຊິເປັນປີແລ້ວເນາະເຮີ້ຍ. ດຽວເຮົາຊິມາລອງໂຮມຢູ່ຮ້ານໃໝ່ເນາະ ຮ້ານເກົ່າຫັ້ນຢູ່ເບື້ອງພຸ້ນ. ໄກ ຈະໄດ້ໄປ ລອງໂຮມຢູ່ແຖວຫຼັງຫ້ອງ ວ່າມັນຊິຄັກບໍ່. ຮອດແລ້ວ ຈັກຢູ່ບໍ່? ບໍ່ ແນມເອົາ ບໍ່ເຫັນແຕ່ປ້າຍ. ນີ້ໆ ເປັນວ່າ ນີ້ເດ້ ຮ້ານຂາຍຢາເຂົາວ່າ. ຢາ ຢານວດ. ສະພາບນັ່ງຕື່ນນອນແລ້ວກໍຊິໄປອາບນ້ຳ. ຍັງບໍ່ທັນໄດ້ອາບນ້ຳ ສາວໜ້ອຍອາບແລ້ວ ແຕ່ວ່າຊິອາບອີກ ກໍຊິໄປໂຮມຢາ. ຕົກອີກບໍ່ຈັກມື້? ບໍ່ ບໍ່ ບໍ່ຕົກ. ໄປທຸກຄົນ ດຽວເຮົາຊິໄປລອງຮ້ານໂຮມຢາໂຕຢູ່ຫຼັງຫ້ອງເຮົາເນາະພີ່ນ້ອງ ວ່າມັນຊິຄັກບໍ່ ໄປເບິ່ງກັນຄ່ະ. Let's go. ເຮີ້ຍ ນີ້ ເອົາ ມັນຍັງແລ່ນແນ່ຢູ່ເລີຍ. ມື ແຕ່ຢ່າທຸກຄົນ ເຂົາໄປທຳມາໄດ້ ໂຕນີ້ ນີ້ ໂຕນີ້ນະທຸກຄົນ ແມ່ນຫາເຮົາຂີ່ເຂົ້າໄປຜິດຊອຍ ມັນມາຈົນໄດ້. ແມ່ນວ່າເຂົາເຫັນແລ້ວບໍ່? ໄປເຖາະ ຖາມເຂົາເບິ່ງກ່ອນ ຄືມິດແທ້ ອ້າວ ຄືເປັນແບບຫ່າງໆ. ມີແຕ່ລົດຄົນ. ຄຳວ່າຮູບຫັ້ນແຫຼະສາວ ແມ່ນແລ້ວ. ນີ້ຮອດແລ້ວ ບອກໄປຖ່າຍເອົາຕອນມາທີ່ ໄປຖ່າຍເອົາຢູ່ ຕອນນັ້ນມັນບໍ່ທັນ ໄດ້ແຕ່ເຄິ່ງໜຶ່ງ. ອຸ້ຍ ເພິ່ນມາໂຮມຫຼາຍຢູ່ເດ້ພີ່ນ້ອງ. ດຽວເຮົາຊິມາຖາມເບິ່ງວ່າຊົ່ວໂມງ ໂອ້ຍ ຊົ່ວໂມງວ່າເທົ່າໃດເນາະ. ເຮົາໄປໂຮມຫັ້ນຕອນ 30 ເນາະ. 30 ບໍ່ຈຳກັດເວລາ. ແມ່ນ ບໍ່ຈຳກັດເວລາ. ແລ້ວຢູ່ນີ້ເຮົາຊິມາເບິ່ງວ່າ ມາຕິ ກຸນແຈລົດຊິໄຂເອົານີ້. ນ້ຳກິນ ສະພາບເຮົາຈະຄືແບບຄົນມາແຕ່ປາຕີ້ເນີ້ຍ. ຊາວປາຕີ້ ແທ້ນອນ ມັນບໍ່ຕື່ນ. ອຸ້ຍ ເອົາເລີຍຊະ ຈະເອົາໂທລະສັບ. ຍາມມັນກໍໃກ້ຫ້ອງເນາະ. ແມ່ນ ເຮົາບໍ່ລັອກຄໍເອົາ. ໄປເລີຍ ໄປ ຮອດແລ້ວທຸກຄົນ. ອູ້ ຄັກຢູ່ນະ ດຽວຖາມລາວກ່ອນ. ມີຊີ້ນແລ້ວບໍ່? ເອົາຊີ້ນບໍ່ເອື້ອຍ? ເອົາຊີ້ນກັບຜ້າແພ. ບໍ່ເຄີຍມາຈັກເທື່ອ. ເທົ່າໃດນີ້ຫາຄົນໜຶ່ງ? ຄົນ ຄົນ ສອງ ຄົນ ຄົນລະ 30,000. 30 ພັນ ລວມຜ້າລວມແພເນາະ. ແມ່ນ ພໍດີອັນນັ້ນເນາະ ສ່ຳກັນກັບລາຄາທີ່ເຮົາໄປເນາະ. ໂຢເກີດກັບມະຂາມ ເຮົາມີ ເຮົາຖືມາເບິດແລ້ວ. ໂອເຄ ໄປທຸກຄົນ ດຽວເຮົາຊິເຂົ້າໄປ ບັດອັນນັ້ນໂຊນຜູ້ຍິງອີກບ່ອນໃດເດອ້າຍ? ຢູ່ຝັ່ງນີ້ເດີ. ໂອເຄ ນີ້ສະພາບເທີ. ຊົງບໍ່ໄດ້ສະ 4 ມື້ 4 ມື້ນີ້ ຕັ້ງແຕ່ມື້ໄປຖ່າຍງານ. ນີ້ເດີນາງງາມສາວພອນໃຈ ອັນນີ້ນະ ຄວາມລັບນາງຟ້າ. ເຮົາກໍຊິຕຽມສະຜົມ ແລ້ວກໍທັງຂັດຜິວເນາະ ເຄື່ອງສຳອາງອາລິຕາ. ເຕັມຢູ່ນີ້ແຫຼະ. ກໍຊິມີແພສິ້ນ ອຸ້ຍ ຢາກມີ ຢາກ ບໍ່ມີສິ້ນ ໂຕມັນເປັນອັນນັ້ນເລີຍ. ໂອ້ ສາຍຫຍຸ້ງ ເອົາເນາະ ສິ້ນອັນນີ້ສາວໜ້ອຍໃສ່ບໍ່ຄ່ອຍເປັນເນາະພີ່ນ້ອງ. ແບບດຶກດຳບັນແຮງ ເພາະວ່າອາດຈະຕ້ອງ ຍ້ອນຍຸກ ຍ້ອນຍຸກ. ດຽວໄດ້ມາ ເອົາຊິມາຍ້ອນຍຸກກັນ. ເອົາໃຫ້ເຈົ້າປ່ຽນກ່ອນຊະ ກໍຊິໜ້າຈະເຂົາຈະເປີດດົນນະ ເຮົາບໍ່ໄດ້ຮູ້ເນາະ. ໄດ້ຖາມລະ ເຂົາເປີດດົນແລ້ວບໍ່ເອື້ອຍຢູ່ນີ້? ໂດຍ ໃຊ່ ເປີດດີບໍ່ ບໍ່ຢາກວ່າ ເຖິງດົນແຮງເລີຍເນາະ. ດົນແຮງ. ເຮົາຮົ່ມແຕ່ລະເທື່ອ ເຮົາຮົ່ມຢູ່ຂ້າງໄມ້ຫວານເນາະ. ແມ່ນ ຢູ່ນີ້ຫັ້ນມີແຕ່ກາຍ ຂ້ອຍຄິດວ່າເຂົາບໍ່ເປີດ ຜູ້ຂີ່ ເຊົາແລ້ວຫັ້ນນະ ປ້າຍມັນເກົ່າໆ ຂີ່ສັດໄປດຸມພຸ້ນ. ແມ່ນ ຢູ່ຂ້າງ ແມ່ນ ຊິແມ່ນຢູ່ໃນໂຮງແຮມເນາະ. ຍັງເຮັດຢູ່. ຈັກເຫັນລາວເວົ້າວ່າ ເຈົ້າຂາຍນີ້ແລ້ວ ເພິ່ນວ່າຈັ່ງຊີ້ແຫຼະ. ລາວໜ້າຈະຂາຍຕໍ່ໃຫ້ຜູ້ອື່ນ ແຕ່ຜູ້ອື່ນເຂົາຍັງອັນນັ້ນຢູ່ຫັ້ນນະ ບໍລິຫານຢູ່ນະ. ກໍຄືຄົນດຽວ ເຮົາຕຽມຊຸດກ່ອນ. ສະອາດ ແມ່ນ ສະອາດ ແບບຄັກນະ. ຢູ່ນີ້ມັນເກົ່າແກ່ແລ້ວ ມັນເປັນແບບໂບລານນັ້ນນີ້ເນາະ ແຕ່ວ່າໂອເຄກວ່າກັນຄືກັນ. ສາມ ສອງ ຕົວຂອງຜູ້ຍິງສອງ. ນີ້ເອື້ອຍລາວກໍມາຮົ່ມ ໃຊ່ ແຕ່ຂອງເຈົ້າກັນນ້ຳ ເອົາເຂົ້າໄດ້ຢູ່. ກັນບໍ່ໄດ້ ຄັນບໍ່ເອົາອັນນີ້ອອກ. ບໍ່ເປັນຫຍັງ ກໍຄ່ອຍຖ່າຍເອົາເນາະພີ່ນ້ອງ. ໄປ ປ່ຽນເຄື່ອງ ຊິປ່ຽນເຄື່ອງ. ກ່ອນອື່ນໝົດ ເຮົາກໍຈະໃສ່ສິ້ນກ່ອນນະຄະທຸກຄົນ. ກໍຈະ ໄອ້ບິກ ໄອ້ນີ້ ລາວກໍມາຮົ່ມດິນຕະຫຼອດເນາະ ຕັ້ງແຕ່ນີ້ ລາວເວົ້າຫາ ລາວວ່າຂ້າງຫຼັງຫ້ອງຈະຮູ້ໄປຮົ່ມ ຮູ້ຈັກສະໄໝເຂົາຮຽນ. ນີ້ແຕ່ ໂອ້ ເທົ່າໃດປີແລ້ວຊະ. ແຕ່ວ່າ ອາຍເດ້ ເກີບຈະເດີ ຢ້ານຖືກນ້ຳ ຄືຈະຢ້ານມັນຖືກນ້ຳ. ມາທຸກຄົນ ເຮົາຈະມາຮົ່ມກັນ. ຟີລແບບອັນສີເກາະ ຈະປ້ຳນ້ຳອັນອາບຊະເດ. ທີ່ຈະໄດ້ເດັດ ເກາະໄປຫັ້ນນະ ແຮງໃສ່ສີບໍ່ເປັນເນາະ. ຢ່າຖ່າຍດິ ຢ່າຖ່າຍ. ທຸກຄົນ ຕອນນີ້ສອງສາວເຮົາກໍ ເຮົາຊິມາອາບນ້ຳກ່ອນເນາະ ແລ້ວເຮົາຈັ່ງຊິ ເອີຍ ຄືເຢັນແທ້ ມາ ເຮົາຊິອາບນ້ຳກ່ອນເນາະພີ່ນ້ອງ ເຮົາຈັ່ງຊິເຂົ້າໄປຮົ່ມຢາ. ເອົ້າ ກົດອອກຕິ ໂຕເຮົາປຽກ. 20,000 ວິວໃນຄລິບນີ້ເດີ. ບໍ່ຮອດ ຄື ທຳໄມເຊັກຊີຈັງເລີຍອະ. ເອົາມາຮົ່ມຢາເລີຍທຸກຄົນ ບໍ່ແມ່ນອາບນ້ຳເລີຍ. ແມ່ນ ສະພາບກ່ອນເດີ. ໂພສເພື່ອໃຫ້ຮ່າງກາຍເຮົາປຽກກ່ອນ ແລ້ວກໍຈຶ່ງເຂົ້າຫ້ອງຮົ່ມ ຫ້ອງຮົ່ມ. ເກືອບຈະຄືແບບວ່າ ຂໍໂທດເດີ ແບບໜັງຢູ່ພິທະກອນ. ສາທຸ ສາທຸ ແມ່ນເນາະ ເດີ ເພາະວ່າຄືຢູ່ໂຮງໝໍເກົ່າ. ຢູ່ໂຮງໝໍເກົ່າ ກໍຄືຈັ່ງແບບນັກໂທດອາບນ້ຳເດ້ພີ່ນ້ອງ ແບບມັນເກົ່າແກ່ ແບບໃນໜັງເລີຍ. ຈະເບິ່ງດິ ອັນນີ້ຈົນແບບອັນນີ້ດຳເບິດເລີຍ. ປ້າ ນີ້ຂາລະວັງເວນ. ເຫັນແຕ່ຕະບ່ອນໃໝ່ນີ້ ຕະບ່ອນນີ້ເຮົາບໍ່ລືມ. ສາວລາວມາຮົ່ມຢາສະໝຸນໄພກັນຄ່ະ. ດຽວເຮົາຊິອາບນ້ຳກ່ອນເນາະພີ່ນ້ອງ ໃຫ້ມັນປຽກກ່ອນ ແລ້ວເຮົາຈັ່ງຊິເຂົ້າໄປຮົ່ມ. ອຸ້ຍ ອັນນັ້ນເຢັນດີເນາະ ນ້ຳເນາະ. ສິ້ນໂຕນີ້ໄຄກວ່າຂອງນ້ອງນັກເວີຍ ແບບວ່າ ແລ້ວມັນຢູ່ຫັ້ນນະ ແຕ່ຕອນມັນເປັນຜ້າເມີນ ແລ້ວມັນບໍ່ຢູ່ເລີຍ ສິ້ນມັນຢູ່. ວ້າ ເຊັກຊີເນາະ. ປຽກແລ້ວບໍ່? ພາໄປເບິ່ງຫ້ອງຮົ່ມກັນທຸກຄົນ. ວ້າ ຫຸ່ນສວຍເປະມາກ ດູຊິ. ໄປຕິ ເຂົ້າໄປຮົ່ມ. ຖືວ່າຂອງຂັດຜິວ. ໄປທຸກຄົນເດີ. ລິຕາ ເຮົາເຮັດອັນນີ້ກ່ອນ ລິຕາ ໜ້າປົກນີ້ນະ ເຮັດເອົາຂຶ້ນໜ້າໂປຣໄຟລ໌. ໂອເຄ ໄປທຸກຄົນ ດຽວເຮົາຈະເຂົ້າໄປອົບກັນ. ເຂົ້ານຳກັນເດີ. ນີ້ຫ້ອງນີ້ໄປເປີດບໍ່ເຮີ້ຍ? ຫ້ອງໃດ? ມີແຕ່ຫ້ອງນີ້ຫ້ອງດຽວຕິ ແມ່ນບໍ່? ມັນຊິບໍ່ແຮງບໍ່? ຂ້ອຍຊິຢູ່ໄດ້ບໍ່? ລອງມາ ປ້າໜ້ອຍຊິເຂົ້າຮົ່ມກ່ອນເດີພີ່ນ້ອງ ເພາະວ່າເຮົາເອົາກ້ອງເຂົ້າໄປບໍ່ໄດ້ ມັນຖືກໄຟຫັ້ນນະພີ່ນ້ອງ ມັນຊິຕາຍ. ໄຟ ມາທຸກຄົນ ມາຂີ້ໄຄກັນ. ອອກຢູ່ບໍ່? ແລ້ວໃສ່ຂີ້ໄຄ ມັນກໍປົນກັບສະຄັບນີ້ແຫຼະ. ວ່າຫຸບຂີ້ໄຄກ່ອນ ເຂົາຈະຂັດໄປ ເຂົາຈະ ມັນກໍອອກຢູ່ ແຕ່ວ່າຕອນມັນເປື່ອຍໆຫັ້ນນະ ເຮົາກໍຊິວ່າຈັ່ງໃດວະ ຄືວ່າລະ ສູດໃຜສູດມັນ ຂ້ອຍເຮັດໄວ້ກ່ອນ ແລ້ວເອົາສະຄັບລົງ. ຂອງນີ້ບໍ່ໄດ້ ເພາະວ່າຂີ້ໄຄເຮົາມັນເປີດແລ້ວເດ້ ເຮົາເອົາມືຫຸບກໍອອກຢູ່ ແຕ່ມັນ ໂຕນີ້ມັນເປັນແບບອັນນີ້ ຄາດອອກເລີຍໂຕນັ້ນ ມັນຮ້ອນແຕ່ທາງເທິງ ແບບວ່າ ຢູ່ຂາບໍ່ຮ້ອນ ຂາບໍ່ຮ້ອນ ມັນຊິນອນເອົາຫົວລົງ ເອົາຂາຂຶ້ນແລ້ວບັດນີ້. ຈັກໜ້ອຍຈັ່ງເຂົ້າໄປ. ມາຫຸບຂີ້ໄຄ ປ້າ ມີແຮງອີ່ຫຼີພີ່ນ້ອງ ພໍດີເປັນປີແລ້ວ ສາວນ້ອຍບໍ່ໄດ້ມາໂຮມເນາະ ໄປຕັ້ງແຕ່ຊ່ວງພຸ້ນກັບອາລິຕາ. ເບື້ອງຫັ້ນຈະເປັນເບື້ອງຜູ້ຊາຍເນາະທຸກຄົນ. ດຽວເຮົາຊິຮຸບສະຄັບກ່ອນເນາະ ແລ້ວເຮົາຈຶ່ງຊິເຂົ້າໄປໂຮມຕໍ່ອີກ. ທຳອະໄລອະ? ເພິ່ນກຳລັງຈົກ ຂີ້ ຫຼັງຈາກເຮົາໂຮມແລ້ວເນາະທຸກຄົນ ປ້າ ໜ້າ ອັນນີ້ຄືໜ້າສົດຂອງພວກເຮົານະຄະ. ເຮົາກໍຊິມາລ້າງໜ້າລ້າງໂຕ ແລ້ວກໍຊິເຂົ້າໄປໂຮມໃໝ່ເນາະພີ່ນ້ອງ. ສົດຊື່ນມາກເລີຍ. ຂ້ອຍຂົນລຸກ. ປ້າ ເຢັນ ຄືໃນໜັງນະ ຄືໜັງຜີນະ ແລ້ວຄືລຸກໂຮງຮຽນເກົ່ານະເລີຍ. ແຕ່ກໍເບິ່ງຄຳແພງດີກວ່າ. ແບບອັນນີ້ ມັນເກົ່າແກ່ອີ່ຫຼີເດ້ທຸກຄົນ ເພາະວ່າຢູ່ນີ້ມາບໍ່ແມ່ນ 30 40 50 ກວ່າ ປີແລ້ວ ແຕ່ເຮົາບໍ່ທັນເກີດບໍ່ຈັກ. ຈະເບິ່ງກຳລັງ ຈະເບິ່ງກະເບື້ອງຕິ. ດົນແຮງ. ເຮົາມາຢູ່ນີ້ກະຫຼາຍປີ ແຕ່ວ່າເຮົາບໍ່ຮູ້ເນາະ. ອ້າຍບິກກັບອັນອ້າຍອາລີບອກວ່າຫຼັງເຮືອນມີໂຮມຢາ. ເຈົ້າເປັນຫຍັງດີນີ້? ຜິວແຕກເດ້ຫະ ມັນແດງນັ້ນນະ ແມ່ນຜິວແຕກເດ້ເຮີ້ຍ. ບໍ່? ຜິວກຳລັງຊິແຕກ ທາຜິວທີ່ມີສານ ຍັງທາໂບກີບໍ່? ຜິວກຳລັງຊິແຕກ ນີ້ມັນຊິເປັນຄືຂ້ອຍນີ້ ເຫັນບໍ່ນີ້? ມັນແດງກ່ອນແລ້ວມັນ ກະດຳໆເນາະ. ດຳແລ້ວ ຄັນເຮົາທາບຳລຸງແລ້ວມັນກະຊິເປັນຂາວ ລາຍຂາວ. ແນະນຳເດີທຸກຄົນ ຜູ້ໃດຢູ່ປາກເຊເນາະ ຢູ່ຫຼັງສະໜາມແດງ ຫຼືວ່າຫຼັງໜ້າກູ້ໄພເນາະ. ຢູ່ໂພນກຸງເດີພີ່ນ້ອງນີ້. ໂພນກຸງຫຼືຫ້ອງຂະຍອມ? ໂພນກຸງຈ້າ. ເອີຍ ບໍ່ໂພນກຸງກະຫ້ອງຂະຍອມນີ້ແຫຼະ ເພາະວ່າມັນຢູ່ເບື້ອງນີ້ເດ້. ໄປທຸກຄົນ ດຽວເຮົາຊິລ້າງໂຕແລ້ວກະເຂົ້າໄປໂຮມຕໍ່ຈ້າ. ເຮີ້ຍ ມັນມີນ້ຳຮ້ອນກິນບໍ່? ມີ. ໃສຄືບໍ່ມີ? ດຽວເຮົາຊິມາກິນກັນຂ້າງໃນ. ນີ້ ຢູ່ນີ້ ຄິດວ່າມັນບໍ່ທັນຮ້ອນ. ນີ້ແຕ່ເກັ່ງຈັງ. ດຽວເຮົາຊິມາກິນນ້ຳຮ້ອນພີ່ນ້ອງ. ນີ້ຫາລິຕາກ່ອນ. ໂຮມແລ້ວກະມີແຮງເນາະພີ່ນ້ອງ ຜູ້ໃດແບບມັກປວດດັງນອນບໍ່ຫຼັບເນາະ ແບບປວດຂີ້ປວດຫຍັງຫັ້ນນະ ແບບຢາກແບບວ່າ ຢາກໂຮມໃຫ້ມີແຮງຫັ້ນນະ ແນະນຳເນາະ ພວກນອນບໍ່ຫຼັບນີ້ເນາະ ມາໂຮມ. ໃຜທີ່ນ້ຳໜັກຫຼາຍ ນ້ຳໜັກຫຼາຍ ໄຂມັນ ອາລິຕາເວົ້າເປັນ ສາວນ້ອຍເວົ້າຍັງບໍ່ເປັນ. ມາຊົນແກ້ວ. ເຊີ ມີແຮງເດ້. ຖ້າຄລິບນີ້ໂປ້ກໍຂໍໂທດຂໍອະໄພເດີທຸກຄົນ. ບໍ່ໂປ້ນະ ທຳມະດາຂອງຜູ້ຍິງເຮົາ. ກະສ່ຳເຮົາໃສ່ເສື້ອ ເຮົາໃສ່ ກໍເອີກທຳມະດາ. ຜ້າໜາເອື້ອຍໄດ້ຈົນແດງ. ອັນນັ້ນໄດ້ນີ້ ຊ້ອມເປັນເມຍເຖົ້າແກ່ຈີນໄດ້ກິນຊາ. ຊ້ອມເມຍ ເປັນເມຍກໍ ເຖົ້າແກ່ຈີນ. ແມ່ນຕະບະ ເຊຍເຊຍ ເຊຍເຊຍ. ເຫັນອັນນັ້ນ ນ້າບ່າວເຈົ້າ ບ່າວບູບູ ລາວ ລາວສອນອັນນັ້ນ ພາສາຈີນ. ມັນເວົ້າຄືໄດ໋ ສຽງມັນໃຫຍ່ອັນນັ້ນ. Trời ơi ຫາພາສາຫວຽດໄດ້ນີ້ Trời ơi. ຄັກໆ ພີ່ນ້ອງ ມີແຮງ. ຫຼັງຈາກສາວນ້ອຍບໍ່ໄດ້ພັກຜ່ອນເນາະ ແບບນອນເດິກຂະໜາດນະ ຕັ້ງແຕ່ໄປພະວັນມາ ແລ້ວກະໄປຫຼິ້ນເຮືອນພະວັນ ແລ້ວກະໄປວັນເກີດເນາະ ຈົນມາເດິກ ຈົນ 3 ໂມງ ແລ້ວກະມື້ນັ້ນເຈ້ຂາວກໍພາມາອີກ 4 ໂມງ. ອຸ້ຍ ບາຍ ໄປທຸກຄົນ ດຽວເຮົາຊິເຂົ້າໄປໂຮມອີກເທື່ອທີສາມ. ທຸກຄົນ ຕັດພາບມາຕອນນີ້ເຮົາກໍເສັດແລ້ວຄ່ະ ສົດຊື່ນມາກເລີຍ ໜ້າຕາສະໃສ ຜິວພັນດູອອຣາ. ອອຣາຫຼືແຫຼວກະ ບໍ່ ມັນເປັນນຳອັນນັ້ນຕາເວັນເດ້ ມັນເປັນແດງໆ. ປະທຸກຄົນ ກະເລີດຢູ່ເນາະພີ່ນ້ອງ ກໍຖືວ່າໂອເຄເນາະ ຮ້ານນີ້ກະຜ່ານຢູ່ ແຕ່ວ່າມັນຢາກບໍ່ມີຄວາມປອດໄພ ກະໄດ້ຢູ່ ແຕ່ວ່າມັນຢາກເກົ່າແກ່ໜ້ອຍໜຶ່ງ ຢ້ານ ຢ້ານມັນມີຮູແບບສ່ອງເບິ່ງໄດ້ນະພີ່ນ້ອງ ກັບຫ້ອງຍິງຫ້ອງຊາຍມັນແບບຮູ້ສຶກວ່າມັນ ມັນຕິດກັນໂພດ ມັນຕິດກັນໂພດ ມັນແຄ່ ເອົາ ແລ້ວມັນກໍເປັນແບບສັງກະສີ ຄັນເຮົາຍື້ຂຶ້ນໄດ້ນີ້ກໍເຫັນຫັ້ນນະ ເຮົາກໍເລີຍວ່າມັນບໍ່ສະດວກ ດຽວຮອບໜ້າເຮົາຈະຊິໄປຕົວໃໝ່ ເຮົາຊິໄປບ່ອນເກົ່າ ບ່ອນອັນນັ້ນພຸ້ນເນາະ ບ່ອນທີ່ເຄີຍເຫັນ ຕອນນັ້ນມັນສ່ວນໂຕກວ່າ ເຮົາຊິໄປໃສຕໍ່ນີ້ເຮີ້ຍ ກັບຫ້ອງບໍ່? ຢາກກິນຫຍັງ? ຢາກກິນໝາລ່າທັງບໍ່? ບໍ່ນະ ເຮົາຊິໄປອັນນັ້ນຢູ່ ບໍ່ຢາກກິນ ມັນຊິຕຸ້ຍ ໄປຫ້ອງ ຂ້ອຍຊິໄປຫາປະໂຫຍດກ່ອນ ຫາສະປູນະ ພໍດີລະປິດ ຢ້ານວ່າຈົມຢາ ນັ້ນແຫຼະ ມື້ອື່ນຈະກິນ ຂີ່ລົດຫຼິ້ນແຄມຂອງບໍ່? ສະພາບນີ້ເດ້ ທ່າທີ່ສຸກເອົາ ໄປບໍ່? ໄປໄດ້ ເພື່ອໄປຫາອີ່ຫຍັງວະ ຫານັ່ງກິນຫຍັງວະ? ກິນຫຍັງ? ໄປນັ່ງກິນນ້ຳບໍ່? ນ້ຳຫຍັງ? ບໍ່ຈັກຊິໄປກິນອີ່ຫຍັງ ເຂົ້າຫ້ອງ ເຂົ້າຫ້ອງ ໄປຫ້ອງ ສະພາບກ່ອນ ດຽວນີ້ລົດຫຼາຍ ໜ້າສົດແຮງເນາະພີ່ນ້ອງ ຄ່ຳ ວ່າຈະໄປຊື້ໂຟມ ກໍໄປຊ້າໆ ໄປຫາຊ້າໆ ລົດຫຼາຍເລີຍ ອັນຕະລາຍ ຕອນນີ້ກໍ 6 ໂມງແລ້ວນະຄະ ອັນຕະລາຍ ເອົາແລ້ວ ດຽວເຮົາຊິກັບຫ້ອງກ່ອນເດີພີ່ນ້ອງ ເພິ່ນເປັນຄົນໄປ ໄກ່ທອດຂ້າງຫ້ອງກິນຫຍັງ? ຕະກີ້ລາຄາເທົ່າໃດ ເຈົ້າເຄີຍຊື້? ເຄີຍຊື້ຫັ້ນ 15,000 ແລ້ວກໍ 15 ແລ້ວກໍຂຶ້ນ 18 18 ແລ້ວກໍ 20 20 ແລ້ວກໍ 25 25 ດຽວນີ້ກໍຄືຊິຂາຍ 25 ເນາະ ແມ່ນ ບໍ່ຂຶ້ນ ປ້າ ຖາມເຂົາ ບາຍພີ່ນ້ອງ ຄລິບນີ້ສາວໜ້ອຍກໍຊິເອົາໄວ້ສ່ຳນີ້ເດີຈ້າ ຄັນວ່າເຮັດຫຍັງວ່າຊິວ່າຈັ່ງໃດເຮີ້ຍ ແມ່ນຫຍັງ ຄຳໂອ້ຫຍັງຫັ້ນນະ ຊິວ່າຈັ່ງໃດ ກໍຂໍໂທດຂໍອະໄພຫັ້ນນະ ຂໍອະໄພເນາະ ພະຍາຍາມຕັດອອກຫຼາຍໆ ແມ່ນ ຈັ່ງໃດກໍຝາກພີ່ນ້ອງເບິ່ງໂຄສະນາໃຫ້ສາວໜ້ອຍກັບອາລິຕານີ້ເດີຈ້າ ຝາກໄວ້ເດີ ບາຍບາຍ.